ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܥܫܘܪ ܣܬ ܓܘ ܟܠܗ ܡܬܥܡܪܢܝܬܐ ܩܕܡܬܘܟܘܢ ܒܪܝܟܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܗܡܙܘܡܢ ܥܡܘܟܘܢ. ܐܗܐ ܚܘܪܙܐ ܚܕܬܐ ܒܢܝ̈ ܐܘܡܬܝ، ܕܐܟܝ ܕܒܚܙܝܐ ܝܬܘܢ، ܓܘ ܥܕܢܬ̈ܐ ܐܚܪ̈ܝܐ ܒܢܝ̈ ܐܘܡܬܝ، ܬܫܩܠܝܬ̈ܐ ܕܗܘܝܐ ܝܠܗ ܓܘ ܡܕܢܚܐ ܡܨܥܝܐ، ܠܐ ܟܠܝܠܐ. ܓܘ ܥܝܪܩ ܟܡܐ ܓܗ̈ܐ ܗܘܐ ܠܗܘܢ ܐܢܝ rocket ܕܝܢܐ ܪܦܘܝܐ ܠܐܪܒܝܠ ܘܪܦܘܝܐ ܕܘܟܢ̈ܐ ܐܚܪ̈ܢܐ، ܠܕܗܝ air base ܕܒܠܕ، ܩܕ ܐܡܪܝܟܝ̈ܐ ܡܠܘܦܐ ܝܢܐ ܩܐ ܥܝܪܩܝ̈ܐ ܬܡܐ. ܘܡܢܕܪܫ ܐܢܝ militias ܐܢܝ ܫܘܠܢ̈ܐ ܥܒܕܐ ܝܢܐ. ܘܡܢܕܪܫ ܗܠܐ target ܥܒܕܐ ܝܢܐ ܡܫܝܚܝ̈ܐ ܒܢܝ̈ ܐܘܡܬܝ، ܐܝ ܕܝܡܘ ܠܗ. ܒܟܬ ܪܒܐ ܬܡܐ ܡܢ ܕܫܘܬܐܣ̈ܐ ܕܝܢ ܕܝܢܐ ܬܡܐ، ܠܐ ܝܢܐ ܡܪܘܐ ܡܢܕܝ. ܐܝܢܐ ܗܠܐ ܝܢܐ target ܕܐܢܝ، ܘܥܝܪܩ ܓܢܗ ܒܢܝ̈ ܐܘܡܬܝ، ܝܥܢܝ ܠܐ ܗܘܝܐ ܒܢܝ̈ ܐܘܡܬܝ ܩܕ ܥܝܪܩ ܠܐ ܦܪܥܐ ܚܕ price ܪܒܐ ܓܘܪܐ. ܓܘܢܚܐ ܕܥܒܝܕܬܐ ܝܠܗ، ܦܪܝܫܐܝܬ ܒܘܫ ܐܫܘܪ̈ܝܐ. ܐܝܐ ܠܐ ܥܒܪܐ ܡܢܗ. ܘܠܐ ܓܪܓ ܥܒܪܐ ܒܢܝ̈ ܐܘܡܬܝ ܚܕ ܐܬܘܪ، ܟܠ ܚܕ ܐܬܘܪܝܐ ܐܝܟܐ ܕܒܚܝܐ ܝܠܗ ܒܢܝ̈ ܐܘܡܬܝ، ܓܪܓ ܐܗܐ ܒܘܩܪܐ ܒܩܪ ܡܢ ܓܢܗ، ܐܡܪ ܪܒܐ ܨܦܝܝ، ܐܕܝܐ ܐܗܐ ܒܪܐ ܠܗܘܢ ܥܝܪܩ 1921. ܝܐ ܪܒ ܩܡܘ ܒܪܐ ܠܗܘܢ ܐܗܐ ܫܡܐ ܚܕܬܐ 1921؟ ܠܝܬ ܗܘܐ ܫܡܢ̈ܐ ܥܬܝܩ̈ܐ ܫܦܝܪ̈ܐ. ܡܣܘܦܘܬܡܝܐ، ܡܬܝ ܠܗ ܫܡܐ ܐܣܝܪܝܐ ܡܢܕܪܫ، ܡܘ ܝܗܘܐ ܐܬܐ ܠܗܘܢ ܒܢܝ ܠܗ ܫܡܐ ܥܝܪܩ؟ ܩܡܘܕܝ؟ ܡܘ ܝܗܘܐ ܐܗܐ ܬܚܡܢܬܐ؟ ܚܙܚ ܝܗܘܕܝ̈ܐ ܕܥܪܗܘܢ ܡܬܝ ܠܗܘܢ ܐܬܪܐ، ܠܐ ܡܬܝ ܠܗܘܢ ܫܡܐ ܚܕ ܫܡܐ ܐܚܪܢܐ ܚܕܬܐ. ܗܠ ܕܥܪܗ ܫܡܐ ܕܝܣܪܝܠ، ܝܣܪܝܠ. ܩܡܘ ܐܬܘܪܝܐ ܦܝܫܐ ܝܠܗ target؟ ܒܢܝ̈ ܐܘܡܬܝ ܐܚܢܢ ܓܢܢ ܫܒܝܩ ܠܢ ܢܘܟܪ̈ܝܐ ܐܗܐ ܫܘܠܐ ܥܒܕܝ ܠܗ ܒܪܝܫܢ. ܕܐܟܝ ܒܩܪܝܬܘܢ ܝܐ ܐܠܝܣ ܡܘ ܐܡܪܬ، ܕܐܟܝ ܐܚܢܢ ܐܬܘܪ̈ܝܐ ܫܒܝܩ ܠܢ ܐܗܐ ܡܢܕܝ ܐܬܐ ܒܪܝܫܢ؟ ܓܘ ܣܘܩܛܪܐ ܘSouth India ܒܢܝ̈ ܐܘܡܬܝ، ܐܢܐ ܬܪܝ ܡܝܢܘܟܘܢ ܬܪܝ ܢܡܘܢ̈ܐ، ܬܪܝ examples. ܐܝܓܗ ܕܥܒܪܗ ܠܥܕܢܐ ܕܥܕܬܐ، ܐܢܐ ܗܡܙܘܡܢ ܥܕܬܐ ܬܡܐ، ܦܪܬܘܓܠܝ̈ܐ ܥܒܪܗܘܢ ܬܡܐ، ܩܡܬܐ ܝܗܘܐ ܐܚܪ̈ܢܐ، ܗܘܠܢܕܝ̈ܐ ܫܘܠ ܚܕܬܐ ܥܒܪܗܘܢ ܦܪܬܘܓܠܝ̈ܐ ܓܘ ܡܠܒܪ، ܓܘ ܓܘܐ، ܓܘ ܕܘܟܢ̈ܐ ܐܚܪ̈ܢܐ. ܚܙܐ ܠܗܘܢ ܪܒܐ ܗܢܕܘܝ̈ܐ ܗܘܝܢܐ ܡܫܝܚܝ̈ܐ. ܣܡܬܘ ܕܥܕܬܐ ܕܝܢ ܬܡܐ ܦܘܠܚܢܐ ܗܘܝܬܐ ܡܫܝܚܝ̈ܐ. ܘܚܪܬܐ ܓܘ ܣܘܩܛܪܐ ܙܐ، ܩܕ ܚܕ جزيرة ܐܣܝܪܬܐ ܝܠܗ ܐܬܪܐ ܕܝܡܢ ܝܠܗ ܐܝܐ. ܘܐܬܘܪ̈ܝܐ ܗܘܘ ܓܘܗ ܒܚܝܐ. ܘܥܕܬܐ ܬܡܐ ܫܘܬܐܣܬܐ ܝܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܠ ܐܬܐ ܠܗܘܢ ܐܢܐ ܦܪܬܘܓܠܝ̈ܐ ܘܐܗܐ ܐܦܣܩܘܦܐ ܐܣܝܪܐ ܘܬܝܟܢ ܚܙܐ ܠܗ، ܒܩܘܪܐ ܝܠܗ ܡܢ ܕܐܢܐ ܗܕܡ̈ܐ ܕܥܕܬܢ، ܐܢܝ ܚܫܝܒܐ ܝܢܐ ܟܠܗ ܐܚܢܢ ܐܚܝ ܬܒܥܢ̈ܐ ܕܦܦܐ. ܒܬܪ ܕܝܠܗ ܐܚܢܢ، ܝܣܘܪܐ ܕܝܢ ܠܐ ܝܠܗ ܦܦܐ، ܦܛܪܝܪܟܢ ܠܐ ܝܠܗ ܦܦܐ، Bishop of Rome. ܦܛܪܝܪܟܐ ܕܝܢ ܝܠܗ ܓܘ ܒܓܕܕ، ܓܘ ܥܝܪܩ ܝܠܗ. ܚܕܪܐ ܬܚܡܢܬܐ ܥܠܢ. ܫܘܪܐ ܠܗܘܢ ܒܩܘܪܐ ܡܢ ܐܢܫ̈ܐ، ܦܪܡܘܝܐ ܝܬܘܢ ܐܗܐ ܪܙܐ ܕܥܒܕܘ ܝܢܐ؟ ܐܟܝ ܝܠܗ ܚܕ example ܗܐ؟ ܐܡܪܘܢ ܠܐ. ܓܘ ܣܘܩܛܪܐ ܙܐ ܐܡܪܐ ܪܙܐ ܥܒܪܐ ܝܢܐ ܐܢܐ ܝܘܪܘܦܢܝ̈ܐ، ܐܢܐ ܠܬܝܢܝ̈ܐ، ܫܡܫ̈ܐ ܩܫ̈ܐ، ܡܫܡܘܥܐ ܝܠܗ ܪܙܐ ܩܫܐ ܐܬܘܪܝܐ ܥܒܕܐ ܝܠܗ ܪܙܐ، ܝܐ ܐܒܘܢܐ ܐܬܘܪܝܐ. ܘܦܪܩܐ ܝܠܗ ܪܙܐ، ܒܩܘܪܐ ܝܢܐ ܡܢ ܕܐܢܐ ܐܢܫ̈ܐ ܒܟܬܬ̈ܐ ܘܐܘܪ̈ܙܐ ܕܝܢܐ ܥܒܝܪܐ، ܐܡܪܐ ܦܪܡܝ ܠܘܟܘܢ ܐܢܐ ܪܙܐ ܡܘ ܐܡܪܐ؟ ܐܡܪܐ ܠܐ، ܐܢܐ ܒܠܫܢܐ ܐܪܡܝܐ ܥܒܕܝ، ܠܫܢܐ ܥܬܝܩܐ. ܐܚܢܢ ܠܫܢܢ ܚܕܬܐ ܝܠܗ. ܐܢܝ ܩܫ̈ܐ ܕܐܢܝ ܘܐܒܘܢ̈ܐ ܕܪ̈ܗܘܡܝܐ ܐܡܝܪܗܘܢ ܩܐ ܕܐܢܐ ܕܝܢ، ܐܢܫܘܟܘܢ ܠܐ ܝܢܐ ܦܪܡܘܝܐ ܡܘܕܝ ܠܫܢܐ ܥܒܕܐ ܝܬܘܢ. ܠܐ ܡܫܝܚܐ ܝܠܗ message ܝܗܒܐ ܩܕ ܐܢܫ̈ܐ ܦܪܡܝ ܡܘ ܗܡܙܘܡܐ ܝܬܘܢ. ܩܡܘ ܠܐ ܝܬܘܢ ܥܒܕܐ ܠܗ ܒܕܐܗܐ ܠܫܢܘܟܘܢ ܚܕܬܐ ܣܘܕܝܐ، ܗܘ ܕܝܢܐ ܐܢܫܘܟܘܢ ܗܡܙܘܡܐ؟ ܗܠ ܒܗܝ ܥܕܢܬܐ ܥܕܬܐ ܕܝܢ، ܩܕ ܡܘܪܚ ܗܘܐ ܪܒܐ ܡܠܬ̈ܐ ܓܘܗ، ܚܕ ܦܪܣܝܐ، ܒܠܫܢܐ ܦܪܣܝܐ ܥܒܕܝ ܗܘܐ ܪܙܐ. ܠܫܢܐ فارسي. ܟܠ ܕܥܒܪܝ ܗܘܘ ܓܘ ܕܗܘ ܥܘܡܪܐ ܐܢܐ ܦܪ̈ܣܝܐ ܡܒܣܡܝ ܗܘܘ ܒܚܒܪ̈ܢܐ ܕܡܫܝܚܐ. ܠܐ ܒܠܫܢܐ ܝܠܗ ܦܪܡܘܝܐ ܝܢܐ. ܬܘܪܟܝܐ ܥܒܝܪܐ ܓܘ ܥܕܬܢ، ܒܠܫܢܐ ܬܘܪܟܝܐ. ܡܘܓܘܠܝܐ، ܒܠܫܢܐ ܡܘܓܘܠܝܐ. ܘܡܠܬ̈ܐ ܐܚܪ̈ܢܐ ܥܪܒܝܐ ܕܥܒܝܪ ܗܘܐ ܠܗܘܢ ܚܪܬܐ بالعربي. ܐܚܟܝ ܕܝܢ، ܘܐܚܢܢ ܝܘܚ ܝܡܐ ܥܕܬܐ، ܓܘ ܥܘܡܪ̈ܢܐ ܕܝܢ، ܐܗܐ example ܚܙܝܡܘܢ ܠܗ ܒܢܝ̈ ܐܘܡܬܝ، ܐܗܐ ܡܣܟܢܐ ܐܬܘܪܝܐ، ܩܕ ܡܫܝܚܐ ܦܪܘܩܐ ܐܬܝܐ ܝܠܗ، ܝܗܒܢܐ ܕܚܝ̈ܐ، ܓܘ ܕܗܝ ܕܘܢܝܐ ܐܚܪܬܐ ܩܕ ܚܝܚ ܡܢܕܪܫ. ܐܝܢܐ ܟܠ ܪܙܐ ܝܠܗ ܒܠܫܢܐ ܥܬܝܩܐ. ܐܢܫ̈ܐ ܕܝܢ ܠܐ ܦܪܡܘܝܐ. ܐܢܫ̈ܐ ܕܝܢ ܗܡܙܘܡܐ ܝܢܐ ܠܫܢܐ ܚܕܬܐ ܣܘܕܝܐ، ܒܘܫ ܩܘܪܒܐ ܠܐܟܕܝܐ ܐܫܘܪܝܐ، ܠܫܢܐ ܕܝܢ ܝܠܗ ܐܟܕܝܐ. ܗܠ ܐܕܝܘܡ ܝܘܡܐ ܪܝܫ ܪܝܫ ܝܠܗ. ܐܝܢܐ ܐܪܡܝܐ ܪܣ ܝܠܗ. ܒܘܫ ܓܢܝܐ ܝܠܗ ܠܥܪܒܝܐ. ܩܡܘܕܝ ܐܗܐ ܙܠܘܡܝܐ ܐܬܐ ܠܗ ܠܝܠ̈ܐ ܒܢܬ̈ܐ ܕܐܬܘܪ̈ܝܐ؟ ܩܡܘ ܡܫܝܚܐ ܚܘ ܠܐ ܝܠܝܛܐ ܐܡܪܐ ܐܢܐ ܡܬܢܘܟܘܢ ܩܫ̈ܐ ܘܫܡܫ̈ܐ ܒܬ ܥܒܕܝ ܠܘܟܘܢ ܚܕ ܪܙܐ ܒܚܕ ܠܫܢܐ ܕܠܐ ܦܪܡܝܬܘܢ ܠܗ؟ ܩܫ̈ܐ ܫܡܫ̈ܐ ܪܒܐ ܡܢܗ ܙܐ ܟܠܗ ܠܐ ܝܕܥܝ ܗܘܘ ܠܫܢܐ ܐܪܡܝܐ. ܟܐ ܨܠܝ ܗܘܘ ܠܗ ܨܠܘܬܐ، ܝܠܝܦܐ ܗܘܘ ܐܝܟ ܕܪܚ، ܐܝܟ نصوص، ܐܝܟ ܚܕ نشيد ܝܠܦܝܬܘܢ ܠܗ، ܐܝܟ ܚܕ شعر ܝܠܦܝܬܘܢ ܠܗ، ܐܝܟ ܡܘܫܚܬܐ ܝܠܦܝܬܘܢ ܠܗܘܢ. ܐܝܢܐ ܠܐ ܝܗܘܐ ܒܝܕܥܝܐ ܡܥܢܝܐ كامل ܡܘ ܝܗܘܐ. ܐܝܢܐ ܐܝܓܗ ܕܝܗܘܐ، ܐܢ ܡܚܕܝܪܝ ܗܘܘ ܠܗܘܢ ܒܠܫܢܢ ܚܕܬܐ، ܗܠ ܡܢ ܒܒܢ ܒܫܡܝܐ ܒܢܡܬܝ، ܐܘܢ ܒܫܡܝܐ ܢܩܘܕܫܒܐ، ܐܗܐ ܒܠܫܢܐ ܥܬܝܩܐ ܝܠܗ. ܐܝܢܐ ܒܒܢ ܒܫܡܝܐ ܫܘܠܐ ܥܒܕܚ ܠܗ ܒܠܫܢܐ ܚܕܬܐ، ܕܥܒܝܕܐ ܝܢܐ ܐܕܝܐ ܪܒܐ ܡܢ ܣܘܚܝܬ̈ܐ ܫܘܚܠܦܐ ܝܢܐ ܒܠܫܢܐ. ܐܝܢܐ ܗܠ ܐܕܝܘܡ ܝܘܡܐ ܟܠܗ ܪܙܐ ܠܐ ܝܠܗ ܠܫܢܐ ܚܕܬܐ. ܐܢܐ ܫܢ̈ܐ ܐܚܪ̈ܝܐ ܡܢ ܥܕܢܐ ܕܡܪܝ ܚܢܢܝܐ ܕܝܢܚܐ ܘܡܪܝ ܫܡܥܘܢ ܚܕܟܡܐ ܫܘܚܠܦ̈ܐ ܚܕܬ̈ܐ ܗܘܐ ܠܗܘܢ ܠܫܢܐ ܚܕܬܐ، ܚܕܟܡܐ ܕܘܟܢ̈ܐ، ܚܕܟܡܐ ܣܘܚܝܬ̈ܐ ܡܘܥܒܪ ܠܗܘܢ. ܐܝܢܐ ܪܒܐ ܡܢܗ ܗܠ ܡܢ ܐܕܝܘܡ ܒܢܝ̈ ܐܘܡܬܝ ܟܐ ܬܚܡܢܝ ܠܗ ܡܢ ܥܕܢܐ ܕܡܫܝܚܐ ܘܗܠ ܩܘܪܒܐ ܕܚܕ 40، 50 ܫܢ̈ܐ ܩܕܡ ܐܕܝܐ ܐܚܢܢ ܒܘܫ ܙܘܕܐ ܡܦܠܘܚܐ ܝܘܚ ܓܘ ܥܠܡܐ، ܓܘ ܐܢܫ̈ܐ، ܓܘ ܥܘܡܪܢ، ܠܫܢܐ ܥܬܝܩܐ. ܐܢܫ̈ܐ ܠܐ ܦܪܡܘܝܐ. ܒܩܘܪܐ ܝܡܐ ܕܓܢܘܟ، ܒܩܘܪܐ ܡܢ ܒܒܘܟ، ܡܢ ܣܒܘܢܘܟ، ܣܒܘܢܝ ܦܪܡܝ ܠܘܟ ܡܘ ܐܡܪܝ ܩܫܐ ܐܢܐ ܨܠܘܬ̈ܐ. ܠܐ، ܠܫܢܐ، ܐܝܢܐ ܩܕܝܫ̈ܐ ܝܢܐ ܐܚܢܢ ܓܪܓ، ܐܝܢܐ ܪܫܡܚ ܨܠܝܒܐ ܘܥܒܕܚ ܡܢܕܝ ܘܨܠܚ ܨܠܘܬܐ ܘܐܡܝܢ ܐܡܪܚ ܘܗܠܠܘܝܐ ܐܡܪܚ. ܐܝܢܐ ܠܐ ܦܪܡܘܝܐ. ܟܪܙܘܬܐ، ܐܝܓܗ ܕܡܟܪܘܙܐ ܝܗܘܐ ܩܫܐ، ܗܘ ܒܠܫܢܐ ܚܕܬܐ ܝܗܘܐ. ܐܝܢܐ ܪܙܐ ܟܠܗ ܠܐ ܝܗܘܐ ܠܫܢܐ ܚܕܬܐ. ܐܝܬܐ ܩܡܘ ܐܬܘܪܝܐ ܡܙܠܘܡܝܐ ܥܒܝܕܐ ܝܠܗ ܩܕ ܠܐ ܒܠܫܢܐ ܕܓܢܗ. ܚܙܐ ܒܠܫܢܐ ܦܪܣܝܐ ܪܙܐ ܥܒܕܬ ܒܠܫܢܐ ܦܪܣܝܐ. ܠܬܘܪܟܝܐ ܥܒܕ ܠܘܟ ܒܠܫܢܐ ܬܘܪܟܝܐ. ܩܐ ܥܪܒܝܐ ܥܒܕ ܠܘܟ ܒܠܫܢܐ ܥܪܒܝܐ. ܩܕ ܐܬܘܪܝܐ ܡܣܟܢܐ ܩܝܠ ܝܠܗ ܡܪܐ ܕܐܗܐ ܥܕܬܐ ܘܛܒܥܢܐ ܕܐܗܐ ܥܕܬܐ ܘܒܢܝܘ ܘܩܘܒܠ ܡܫܝܚܝܘܬܐ ܡܢ ܩܕܡܝܐ. ܐܚܟܝ ܩܐ ܕܝܝ ܐܬܘܪܝܐ ܐܢܐ ܒܠܫܢܐ ܣܘܕܝܐ ܕܝܝ ܩܡܘ ܠܫܢܐ ܕܟܦܘܪܐ ܝܠܗ. ܝܢ ܐܢ ܐܢܐ ܫܡܝ ܝܠܗ ܐܫܘܪ، ܠܐ ܡܨܢ ܗܘܢ ܡܪܝ ܐܫܘܪ. ܠܐ ܗܘܝܐ ܕܚܕ ܐܦܣܩܘܦܐ ܗܘܐ ܡܪܝ ܐܫܘܪ ܫܡܐ ܕܓܢܗ، ܠܐ ܓܪܓ ܫܚܠܦܝ ܠܗ ܚܕ ܫܡܐ ܐܚܪܢܐ. ܝܢ ܗܘܝ ܠܗ ܚܕ ܫܡܐ ܝܗܘܕܝܐ، ܝܢ ܗܘܝ ܠܗ ܚܕ ܫܡܐ ܝܠܐ ܠܬܝܢܝܐ، ܝܥܢܝ ܡܪܢ ܡܫܝܚܐ ܩܒܠ ܗܘܐ ܠܗ. ܐܫܪܬܘܟܘܢ ܕܘܙ ܝܠܗ، ܝܢ ܣܪܓܘܢ ܝܠܗ، ܠܐ ܡܨܐ ܗܘܐ ܡܪܝ ܣܪܓܘܢ. ܝܢ ܢܝܢܘܣ ܝܠܗ، ܠܐ ܡܨܐ ܗܘܐ ܡܪܝ ܢܝܢܘܣ. ܩܡܘ؟ ܡܠܟܢ ܥܕܢܐ ܕܐܬܘܪ، ܡܫܝܚܐ ܠܐ ܝܗܘܐ ܐܬܝܐ ܥܕܢܐ. ܐܬܝܐ ܗܘܐ؟ ܠܐ ܝܗܘܐ ܐܬܝܐ. ܡܫܝܚܐ ܠܐ ܝܗܘܐ ܠܙܡ ܐܬܝܐ ܗܘܐ، ܐܝܢܐ ܐܬܐ ܠܗ ܩܡܘ؟ ܠܕܪܩܘܒܠ ܕܝܗܘܕܝ̈ܐ. ܒܪܐ ܠܗ ܡܢ ܝܗܘܕܝܬܐ ܩܕ ܥܒܕ contact ܡܢܝܗܝ. ܐܝܟ ܒܪܢܫܐ ܒܪܐ ܡܢ ܝܗܘܕܝܬܐ ܘܬܘܠܡܐ ܠܗ ܝܗܘܕܝ̈ܐ. ܣܩܠܗ ܨܠܐ ܠܗ ܒܝܗܘܕܝ̈ܐ. ܓܪܝܡܘܢ، ܩܪܝܡܘܢ ܨܦܝܝ، ܦܪܡܘ ܠܗ ܚܕܬܐ ܡܘ ܥܒܕܐ ܝܠܗ ܒܝܗܘܕܝ̈ܐ. ܐܢ ܠܐ ܬܒܥܝ ܘܕܥܪܝ ܘܡܘܕܝ ܒܝܗ، ܢܘܪܐ ܝܠܗ ܫܘܦܗ. ܐܝܢܐ ܠܐ ܠܡ ܠܗ ܩܐ ܐܬܘܪ̈ܝܐ. ܗܠܐ ܒܢܝ̈ ܢܝܢܘܐ ܚܩܝܪܐ ܝܠܗ. ܐܡܪܐ ܒܢܝ̈ ܢܝܢܘܐ ܒܬ ܩܝܡܝ ܒܕܝܢܝ ܠܕܐܗܐ ܐܘܓܚ. ܐܡ ܡܫܝܚܐ ܗܡܙܘܡܐ ܝܠܗ ܒܢܝ̈ ܐܘܡܬܝ. ܠܐ ܝܠܗ ܥܒܝܕܐ ܗܝܟ attack ܠܐܬܘܪ̈ܝܐ. ܫܘ ܡܢܫܐ ܡܥܘܪܝܬܐ. ܐܝܢܐ ܚܕܬܐ ܝܠܗ. ܫܪܥܬ ܕܘܙ، ܩܢܘܢ ܕܘܙ. ܡܘ ܐܡܪܢ؟ ܩܡܘ ܡܠܟܘܟܘܢ ܐܬܘܪܝܐ ܒܢܝ̈ ܐܘܡܬܝ؟ ܡܠܟܐ ܐܬܘܪܝܐ ܠܐ ܝܗܘܐ high priest؟ ܠܐ ܝܗܘܐ ܦܛܪܝܪܟܐ؟ ܘܝܗܘܐ ܡܠܟܐ. ܠܐ ܝܗܘܐ ܝܕܥܢܐ ܕܐܠܗܐ، ܕܓܪܝܡܘܢ ܨܠܘܬ̈ܐ. ܘܠܐ ܝܗܘܐ ܡܘܛܝܐ ܩܢܘܢ̈ܐ ܘܪܝܙܐ ܘܦܪܠܡܢܬ ܘܟܠ ܡܢܕܝ ܘcourts ܘܒܘܪܟܐ ܓܪܓ ܗܘܝ ܠܘܟ ܩܪܝܒܐ ܥܕܢܐ ܕܐܬܘܪ. ܒܣ ܗܝܡܢܘܬܐ ܐܝܬ ܗܘܐ. ܘܡܫܝܚܐ ܠܐ ܝܠܗ ܡܣܠܘܝܗ. ܩܐ ܝܗܘܕܝܘܬܐ ܝܗܒܐ ܝܗܘܐ ܚܕ ܦܨܠܐ ܐܚܪܬܐ، ܩܕ ܐܢܝ ܓܘ ܬܠܬܐ ܐܪܒܥܐ stages ܩܛܠ ܠܗܘܢ ܩܐ ܢܒܝ̈ܐ، ܩܛܠ ܠܗܘܢ ܩܐ ܟܠ ܒܐܬܝܐ ܒܟܢܫܐ ܗܘܐ، ܠܐ ܩܒܘܠܐ. ܘܩܐ ܡܫܝܚܐ ܙܐ ܩܛܠ ܠܗܘܢ، ܡܫܝܚܐ ܒܝܕܥܝܐ ܗܘܐ، ܓܢܗ ܐܬܐ ܠܗ، ܐܠܗ ܐܬܐ ܠܗ. ܚܪܬܐ ܡܘ ܥܒܕ ܗܘ ܡܪܝܐ ܐܠܗܐ ܩܐ ܕܐܗܐ ܒܪܘܢܗ، ܩܕ ܩܪܐ ܠܗ ܩܐ ܚܕ ܫܝܬܐ، ܩܐ ܚܠܘܠܐ، ܩܐ ܙܘܘܓܐ، ܐܢܫ̈ܐ ܠܐ ܐܬܐ ܠܗܘܢ. ܝܗܘܕܝ̈ܐ ܠܐ ܐܬܐ ܠܗܘܢ. ܩܘܒܠܐ ܠܗܘܢ ܟܬܘ. ܚܪܬܐ ܥܐܕܐ ܕܟܪܡܐ، ܓܘ ܦܠܚ̈ܐ ܡܘܬܝ ܠܗ ܕܦܠܚܝ ܘܚܪܬܐ ܒܪܘܢܗ ܫܘܕܪܗ ܩܕ ܝܗܘܐ ܒܩܛܠܐ ܐܢܝ misériste ܕܝܗܒܝ ܠܗ ܛܥܘܢܬܐ ܡܢ ܕܗܝ ܟܪܡܐ. ܩܛܠ ܠܗ ܒܪܘܢܗ ܙܐ ܚܪܬܐ ܫܘܕܪܗ. ܚܪܬܐ ܒܪܘܢܐ ܩܕܡܝܐ ܐܡܪ ܠܗ ܩܬܗ ܚܘܫ ܦܠܘܚ، ܠܐ ܦܠܚ ܠܗ. ܘܬܪܝ ܒܚܪܬܐ ܦܘܠܚܢܐ ܠܐ ܝܢܐ ܕܝܢܐ ܓܘ ܡܠܬ̈ܐ ܐܚܪ̈ܢܐ. ܚܪܬܐ ܠܐ ܝܠܗ ܡܪܝܐ ܐܠܗܐ ܒܐܡܪܐ ܐܚܪܢܐ ܐܚܬܘܢ ܠܐ ܚܙܝܬܘܢ ܠܗ ܦܬܐ ܕܐܠܗܐ، ܝܗܘܕܝ̈ܐ، ܦܪܩܐ ܝܠܗ. ܐܝ ܒܣܝܡܐ ܦܘܠܘܣ ܫܐܘܠ، ܦܘܠܘܣ ܫܠܝܚܐ، ܝܗܘܕܝܐ ܝܗܘܐ، ܚܙܐ ܠܗ ܩܢܛܐ ܕܐܗܐ ܡܢܕܝ، ܩܝܢܕܝܢܘܣ ܕܐܗܐ ܡܢܕܝ ܩܐ ܝܗܘܕܝܘܬܐ، ܐܬܐ ܠܗ ܩܕ ܒܠܟܐ ܓܪܒ ܚܕܟܡܐ ܝܗܘܕܝ̈ܐ ܡܕܥܪ ܠܗܘܢ. ܐܬܐ ܠܗ ܗܡܙܘܡܐ ܒܐܡܪܐ ܩܬܗ، ܘܡܘܪܐ ܠܗ ܐܡܝܪܗ ܩܕ ܐܝܐ ܝܠܗ ܐܘܪܫܠܡ، ܝܥܢܝ ܥܕܬܐ، ܝܥܢܝ ܒܢܝܬܐ ܝܠܗ، ܫܡܗ ܝܠܗ ܝܣܪܝܠ ܪܘܚܢܝܬܐ. ܗܠܒܬ ܐܗܐ ܠܐ ܝܠܗ ܡܫܝܚܐ ܒܐܡܪܐ، ܠܐ ܝܠܗ ܐܠܗܐ ܒܐܡܪܐ، ܐܠܗܐ ܕܘܠܗ condemn ܥܒܝܕܐ، ܡܫܝܚܐ ܕܘܠܗ ܒܛܠܐ. ܐܝܢܐ ܦܘܠܘܣ ܡܢܕܪܫ ܓܪܘܒܐ ܝܠܗ ܓܪܫ ܠܗܘܢ. ܣܒܒ ܡܘ ܐܨܠܗ ܝܗܘܕܝܐ ܝܗܘܐ. ܐܝܢܐ ܠܝܬ ܚܕ ܡܢܕܝ ܕܪܩܘܒܠ ܐܬܘܪܝܘܬܐ. أبداً. ܡܘ ܒܥܝܢ ܐܡܪܢ، ܒܣ ܕܐܟܝ ܐܚܢܢ، ܐܗܐ ܠܫܢܐ ܕܝܢ ܩܡܘ ܚܝܐ ܠܗ ܣܘܪܬܐ ܚܕܐ ܒܪܬܐ ܣܘܪܬܐ، ܩܕ ܝܠܗ ܫܢܘ 7، 8 ܫܢ̈ܐ ܫܘܪܝܬܐ ܝܠܗ، ܐܠܦ ܒܝܬ ܒܝܠܦܐ، ܙܡܪ̈ܝܬܐ ܐܬܘܪ̈ܝܐ ܡܫܡܘܥܐ، ܒܪܫ ܚܕ ܓܘ ܪܙܐ، ܥܒܪܐ ܓܘ ܥܘܡܪܐ ܘܝܡܬ. ܠܐ ܝܠܗ ܦܪܡܘܝܐ ܐܗܐ ܠܫܢܐ، ܩܐ ܒܒܗ ܝܡܗ ܐܡܪ ܠܗ، ܡܘ ܝܠܗ ܐܗܐ ܠܫܢܐ؟ ܠܐ ܝܠܗ ܦܪܡܘܝܐ. ܐܝܬܐ ܒܢܝ̈ ܐܘܡܬܝ ܚܕ ܚܕ ܓܗܐ ܐܚܢܢ ܓܢܐ ܒܪܫ ܓܢܢ ܙܐ ܡܝܚ. ܠܐ ܟܪܒܝ ܥܕܬܢ، ܟܠܗ ܥܕܬܢ. ܐܢܐ ܡܚܫܚܢ ܩܬܘܟ ܩܕ ܐܢ ܡܘܕܝ ܠܢ ܗܕܟܐ ܝܗܘܐ، ܩܐ ܚܕ ܥܕܢܐ ܪܒܐ ܝܪܝܟܬܐ ܐܢ ܒܥܝ ܐܢܐ ܒܝܬܒܢ، ܬܪܓܡܢ ܠܗܘܢ ܟܠܗ ܐܢ ܪܙܐ ܒܬܪܓܡܢ ܠܗ ܠܫܢܐ ܚܕܬܐ. ܚܪܬܐ ܐܢܝ ܐܢ ܚܠܛܐ ܐܝܬܢ ܓܢܗ ܙܪܙܝ ܠܗ، ܟܠܗ ܐܢ ܣܘܚܝܬ̈ܐ ܙܡܪ̈ܝܬܐ. ܗܠ ܡܢ ܨܒܪܘ ܨܒܪܐ ܕܡܪܝܐ ܦܓܪܐ ܕܡܫܝܚܐ ܘܕܡܝܩܪܬ، ܒܬ ܥܒܕܢ ܠܫܢܐ ܚܕܬܐ ܘܟܠܗ ܥܒܕܚ ܠܗ ܠܫܢܐ ܚܕܬܐ ܪܙܐ ܘܨܠܘܬܐ ܕܐܦܣܩܘܦܐ ܘܫܡܫ̈ܐ ܘܫܘܠܐ ܟܠܗ. ܗܠ ܦܪܩ ܩܘܪܒܢܐ. ܘܗܠ ܒܗܝ ܥܕܢܬܐ ܗܘܝ ܠܗܘܢ ܬܪܝ ܫܡܫ̈ܐ، ܬܪܝ ܩܫ̈ܐ، ܐܒܘܢܐ ܥܒܕܐ ܝܠܗ، ܗܘ ܫܡܫܐ، ܚܕ ܡܢܝܗܝ ܒܠܫܢܐ ܥܬܝܩܐ، ܗܘ ܐܚܪܢܐ ܗܠ ܗܝ ܥܕܢܬܐ ܡܢܕܪܫ ܒܬ ܥܒܕ ܠܗ ܒܠܫܢܐ ܚܕܬܐ. ܚܘܫ ܪܝܚ ܪܙܢ ܗܘܝ ܚܕ ܣܥܬ ܦܠܓܐ. ܗܠ ܢܝܚܐ ܢܝܚܐ ܠܫܢܐ ܚܕܬܐ ܫܩܠ ܠܫܢܐ ܥܬܝܩܐ. ܠܫܢܐ ܥܬܝܩܐ ܦܐܫ ܢܛܝܪܐ، ܠܐ ܝܘܚ ܒܐܡܪܐ ܦܐܫ ܡܚܝܐ. ܐܝܢܐ ܠܐܢܫܘܟܘܢ ܐܗܐ ܠܫܢܐ ܚܕܬܐ ܝܠܗ. ܒܣ ܠܐܟܐ ܠܐ، ܕܘܙ ܝܗܘܐ ܥܕܬܐ ܩܬܘܠܝܩܝܬܐ ܕܐܡܪ ܐܢܫܘܟܘܢ ܠܐ ܝܢܐ ܦܪܡܘܝܐ. ܗܡܙܡ ܡܘܕܝ ܡܫܝܚܐ ܗܘܡܙܡ ܠܗ، ܘܨܠܘܬܘܟܘܢ ܗܘܝ ܒܕܐܗܐ ܠܫܢܐ ܕܝܠܗ ܐܢ ܗܡܙܘܡܐ. ܡܚܕܪܘ ܠܫܢܘܟܘܢ. ܩܕ ܐܗܐ message ܡܛܐ ܓܘ ܠܒܗ ܥܒܪ. ܐܝܢܐ ܐܢܫ̈ܢ ܡܗܘܡܢ̈ܐ، ܐܢܫ̈ܢ ܙܕܝܩ̈ܐ، ܒܐܬܝܐ ܗܡܘܢܐ ܡܝܩܘܪܐ، ܡܚܝܐ ܓܘ ܨܕܪܗ. ܒܣ ܩܡܘ ܐܗܐ ܠܫܢܐ ܣܘܕܝܐ ܚܠܝܐ، ܩܕ ܐܣܝܪܐ ܝܠܗ ܒܠܫܢܐ ܐܟܕܝܐ، ܐܚܪ ܒܝܗܘܐ، ܝܥܢܝ ܫܡܗ ܐܫܘܪ ܝܠܗ، ܠܐ ܡܨܝܐ ܐܣܩܘܦܐ ܫܡܗ. ܡܪܝ ܐܫܘܪ ܩܡܘ ܠܐ؟ ܐܫܘܪ ܒܢܝܦܠ ܝܗܘܐ ܡܠܟܐ، ܝܗܘܐ head priest، ܝܗܘܐ ܦܛܪܝܪܟܐ. Head priest ܕܟܠܗ Assyrian Empire. ܨܠܘܝܐ ܝܠܗ ܩܐ ܚܕ ܐܠܗܐ ܠܐ ܡܬܚܙܝܢܐ. ܡܪܢ ܝܫܘܥ ܡܫܝܚܐ ܡܘ ܐܡܪܐ ܝܠܗ ܠܙܩܝܦܐ؟ ܐܠ، ܐܠ، ܠܡܐ ܫܒܩܬܢܝ، ܒܠܫܢܐ ܚܕܬܐ. ܒܒܐ، ܒܒܐ، ܐܠܗܐ، ܐܠܗܐ، ܩܡܘ ܫܒܩܢܘܟ؟ ܐܠ، ܐܠ، ܡܢܝ ܝܠܗ ܗܘ ܐܠ؟ ܬܚܡܢܬ ܒܣ ܗܘ ܐܠ ܡܢܝ ܝܠܗ؟ ܠܐ. ܐܝܟ ܕܐܡܪܬ ܐܠܗܐ، ܐܠܗܐ ܠܐ ܝܠܗ ܫܡܐ، ܐܠܗܐ ܚܕ ܫܘܡܗܐ ܝܠܗ، ܚܕ ܪܡܙܐ ܕܩܕܝܫܘܬܐ، ܕܪܘܚܢܝܘܬܐ. ܡܘ ܝܠܗ ܫܡܗ ܕܘܙ؟ ܐܠ ܡܢܝ ܝܠܗ؟ ܡܫܝܚܐ ܗܡܙܘܡܐ ܝܠܗ، ܗܐ؟ ܐܝ ܒܫܒܩܢ ܠܐܒܘܢ̈ܐ ܘܦܛܪܝܪܟܐ ܘܩܫ̈ܐ ܘܟܗܢ̈ܐ ܕܐܙܠܝ ܨܚܨܝ ܠܕܐܗܐ ܡܢܕܝ، ܥܒܕܝ ܒܘܨܝܐ، ܥܒܕܝ ܚܕ research، ܒܬ ܡܫܟܚܝ ܠܗ ܡܢܝ ܝܠܗ ܐܠ. ܐܗܐ ܡܪܘܟܘܢ ܘܐܠܗܢ ܡܫܝܚܐ ܐܡܪܐ ܝܠܗ ܥܠ ܙܩܝܦܐ، ܩܡ ܕܣܦܝ ܠܗ ܢܦܣܗ ܚܪܬܐ ܘܐܕܝܐ ܣܦܘܝܢ ܪܘܚܝ ܒܐܝܕܘܟ. ܐܠ، ܐܠ، ܠܡܐ ܫܒܩܬܢܝ؟ ܐܠ، ܐܠ، why you forsake me? Why you abandoned me. ܐܡܪܗ ܝܠܗ ܐܗܐ ܐܠ ܡܢܝ ܝܠܗ؟ ܘܚܕ ܝܘܡܐ ܒܬ ܥܒܕ ܠܘܟܘܢ ܒܘܨܝܘܟܘܢ ܫܘܠܐ ܘܡܘܫܟܚ ܠܘܟܘܢ ܐܚܪܢܐ ܠܐ ܣܢܝܩܬܐ ܐܠܝܣ ܐܡܪܐ. ܘܐܚܬܘܢ ܝܕܥܝܬܘܢ ܐܬܘܪ̈ܝܐ ܠܐ ܝܗܘܘ ܟܦܘܪ̈ܐ. ܩܐ ܗܕܟ ܡܫܝܚܐ ܠܐ ܐܬܐ ܠܗ ܓܘ ܟܝܣܐ ܕܚܕ ܐܬܘܪܝܐ ܦܠܛ ܩܕ ܩܐ ܐܬܘܪ̈ܝܐ ܡܢܟܣ. ܕܐܟܝ ܫܡܛܐ ܠܢܡܘܣܐ ܘܩܢܘܢܐ ܕܐܠܗܐ. ܐܬܐ ܠܗ ܠܓܢܐ ܕܝܗܘܕܝ̈ܐ، ܩܛܘܠܐ ܕܢܒܝ̈ܐ، ܡܚܠܛܢܐ ܕܥܠܡܐ، ܓܢܒܐ، ܐܬܐ ܠܗ ܠܓܢܐ ܕܐܢܝ. ܠܐ ܠܓܢܐ ܕܐܬܘܪܝܐ. ܩܐ ܐܬܘܪܝܐ ܒܘܪܟܐ ܝܠܗ. ܪܓܘܟܘܢ ܝܠܗ ܣܝܠܕܐ ܒܢܝ ܐܘܡܬܝ ܘܗܠ ܚܘܪܙܐ ܒܬ ܐܬܐ ܒܫܘܩܪܐ ܘܫܠܡܐ ܘܦܘܫܘܢ ܒܫܝܢܐ.